ཏེ་ནེ་ཨི་UT སོ་མ་དོད་ཏེ་སྟིང་ནེ་ང་དང་ལ་དྭགས་སི་ཝེལ་ཕེར་རི་ཕི་ཡ་འདོད་དོན་མ་ཁག་ཅན་ཁ་ཅིག་འདུག་པིན། ཏེ་ནེ་ཏེ་ན་འདོད་དོན་ཚང་མའི་ནང་ནེ་ཏེ་ནེ་ཡུཐ་རི་ལེ་ཊེཌ་ཨི་ཤུ་ཁ་ཅིག་ཁུར་ཏེ་དེ་རིང་ང་ནང་ཨ་པར་གླེ་ཌིས་ཊྲིཀ་ཡུཐ་ཀོང་རེས་སི་པྲེ་སི་ཌེནཊ་ཀ་ཚེ་དཔག་ལེ་ཏེ་ནེ་ངའི་LG སཱབ་བི་ཀ་ཨི་ཤུ་རི་ཁུར་ཏེ་སོང་སྤིན། ཏེ་ནེ་ཨི་ཤུ་གུན་ང་ཞེ་ཚིར་ཚིར་ཚིར་ལ་དེ་རིང་མ་ཤོར་ཊ་ཅིག་ན་པྲེས་བྲི་ཕིང་ཅིག་ཅོ་ཨིན་སམ། ཏེ་ནེ་སི་ཊར་ཊིང་བོ་ངའི་སིགས་ཤེ་ཌུལ་ཡོད་པིན་ལེ། ཏེ་ནེ་ཌོ་མི་སའིལ་ལོ་རི་ཀྲུཊ་མེནཊ་པོ་ལི་སི་རི་ལེ་ཊེཌ་ཨི་ཤུ་སུམ་མི་ཀ་ངའི་LG སར་ནང་ཉམ་པོ་མ་ཌི་ཊེལ་ཨིན་ན་ཌིས་ཀས་ཅོས་པིན། ཨེནཌ་སིགས་ཤེ་ཌུལ་ལི་ཀ་ཏེ་ནེ་ཀ་ལེ་ཙིག་ཤིག་ཨེགས་པི་ལེན་མཛད་ཅིན། ཚང་མ་ལ་ཇུ་ལེ། ཏེ་ནེ་དེ་རིང་LG ཀ་ཆ་ཅེས་པོ་ཁོ་རང་ཅི་སོང་པིན་ཟེར་ན་ག་ཏོ་ང་དང་ཚང་མ་15་ཨ་ག་སི་ང་དང་LG སི་པིཆ་པོ་ཚང་མ་ཉན་ཏེ་ཡོད་འགྲོ་ལེ། ཏེ་ན་ཁོ་ནེ་ཌོ་མི་སའིལ་ལོ་ཁྲོས་ཤིག་ཕིངས། ད་ཌོ་མི་སའིལ་ལོ་ཁྲོས་པོ་ཕིངས་པ་སང་ང་ཞ་ཁོ་ན་པོ་ཚེར་ཅིག་སྤེ་ར་བཏང་སྟེ་ལེ་མོ་ཅོས་ཏེ་ཡུ་ཀི་ལི་ཡར་ཅོ་ལ་ཆ་གོ་ཤེས་རག་སམ། ཏེ་ནེ་ང་ལ་ང་ཞེ་པྲེས་ཀོན་ཕ་རེནས་ཅོས་པ་ནེ་ཕར་ལ་ང་ཞེ་ཏེ་ཟ་ནེ་ཕར་ལ་ཟེར་ཏེ་རོག་ཁི་ཌོ་མི་སའིལ་ལོ་བཏང་ན་གཏོང་མ་གར་སིགས་ཤེ་ཌུལ་བོ་ཚང་མའི་སང་ཁག་ཅན་བོ། ཏེ་ན་བོ་ང་ཞེ་དེ་རིང་LG སར་ལ་ཟེར་ཏེ་ནོག། ཁོ་ནེ་ང་ཡ་པུ་ར་ཨེ་ཤུ་རེནས་བཏང་སོང་ལེ། ཁོ་ནེ་ལེ་མོ་ཅོས་ཏེ་ང་ཞ་ཟེར་གི་ང་ཁོ་ནེ་ཕྱོགས་ནང་པུ་ར་ཀོ་ཤིཤ་ཅོས་ཏེ་ཁོ་ནེ་པྲོ་པོ་ཟལ་བཀལ་ཏེ་ཟླ་དྲུག་ཅིག་སོང་ཚར་ཏེ་ཟེར་ར་རག་ལེ། ཏེ་ནེ་ང་དང་ཏེ་བོ་པ་ཏང་ནོག་UT ཏེ་ཟ་ནེ་ཌི་ཀི་ལེར་ཆ་ནང་ཉམ་པོ་BJP ཏེ་ཟ་ནེ་ཀུ་ཅོ་མང་པོ་ཡི་ཀ་ཅོས་སོང་ནོག་ཧ་ལ་ལེ། སེ་ལེ་བྲེ་ཤན་མང་པོ་ཡི་ཅོས། ཏེ་ཟ་ནེ་སེ་ལེ་བྲེ་ཤན་ཅོས་ཟ་ནེ་ཏེ་ན་ཟ་ནེ་UT ཌི་ཀི་ལེར་ཅོས་ཟ་ནེ་ཁོ་ནེ་སིགས་ཤེ་ཌུལ་ལི་སྤེ་ར་ཡོད་པིན། སོང་ང་ལེ། ཏེ་ཏེ་ནེ་ཊྲའི་བལ་མི་ནིས་ཊྲི་རེ་ཀོ་མེན་ཌེ་ཤན་གལས་ཧོམ་མི་ནིས་ཊྲི་ཡ་ཀི་ལ་དྭགས་སྤེ་ན་97 point something percentage ཊྲའི་བལ་འདུག། ཏེ་ཕི་ལ་དྭགས་ས་སིགས་ཤེ་ཌུལ་བཏང་དགོས་སོག་ཟེར་ན་ཊྲའི་བལ་མི་ནིས་ཊྲི་རེ་ཀོ་མེན་ཌེ་ཤན་གལས་ལེ། ཏེ་ཏེ་ཚུགས་པའི་BJP ཟ་ཁོ་ནེ་སིགས་ཤེ་ཌུལ་ལི་སྤེ་ར་བཏང་པིན། ཏེ་ཏེ་ནེ་ཧོམ་མི་ནིས་ཊྲི་ལ་ཏེ་པྲོ་པོ་ཟལ་པོ་ལེབ་པ་ནེ་ཅབ་ཕན་ལ་ཁོ་ནེ་ཧོམ་མི་ནིས་ཊྲི་ཅང་རི་པ་ལའི་ཅིག་མ་བཏང་། ཏེ་ན་ནང་ཉམ་པོ་ཉམ་པོ་ལ་དྭགས་སི་BJP ཡང་སིགས་ཤེ་ཌུལ་ཟེར་ཅེས་མ་ནེ་དག་ས་ཚུགས་པའི་བན་ཅོས་སོང་མ་དག་ས་ཚུགས་པའི་ཁོ་ན་ནེ་དག་ས་ཚུགས་པའི་སིགས་ཤེ་ཌུལ་ལི་སྤེ་ར་ཁོ་རང་བིང་མ་ཡང་། ཏེ་ཕི་ངའི་བསམ་པའི་ན་BJP ང་དང་ལོ་ཀལ་BJP ཨ་ཟུག་གི་མ་ནེ་ཅང་ཨ་ཟུག་ཞིག་ཁོ་ནེ་ཨ་ཟུག་ཞིག་ཅོ་མི་རུག་ལེ་སིགས་ཤེ་ཌུལ་ལི་ཕི་ཡ། ཨ་གར་རེ་བ་ཡོད་ན་ག་ཏོ་སིརཕ་ཨོར་སིརཕ་ང་དང་LG ཀ་ནེ་འདུག། ཀའོ་དེ་རིང་ཁོ་ནེ་ང་ཞ་པུ་ར་ག་རན་ཊི་དག་ལེ་ཁོ་ནེ་ཅི་ཚང་མ་ཨི་ཀ་ཅོས་ཏེ་ཟེར་ན་ཏེ་དོན་འདུག། སིགས་ཤེ་ཌུལ་ནང་རི་ལེ་ཊེཌ་ང་དང་ཌོ་མི་སའིལ་ལོའི་ཀང་ཅིག་སྤེ་ར་བཏང་སྤིན་ལེ། ཀ་ཟུག་ཞིག་ང་ཡ་ར་ཐོང་ཌོ་མི་སའིལ་ལོ་ངའི་ང་ལང་ཞུགས་སྤིན་ཡུ་པར་མ་ནེནཊ་སོ་ལུ་ཤན་ཅིག་མི་རུག། ཊེམ་པོ་རི་ཕི་ཡ་ཆ་ལོ་ཐིག་ཧེ་ཟེར་ཁན་ཅིག། ཨེནཌ་ང་དང་ཇམ་མུ་ཀ་ཤི་མིར་རི་ཀ་ཌོ་མི་སའིལ་ལོ་སི་ཊ་ཌི་ཅོས་ཏེ་སྟ་ཅིག་པོ་ནེ་དང་ཇམ་མུ་ཀ་ཤི་མིར་རི་ནང་ཁུ་ག་5 lakh plus non J&K resident གུན་ལ་ཌོ་མི་སའིལ་སར་ཊི་ཕི་ཀེཊ་ཐོབ་སྟེ་ནོག། ཨེནཌ་ཏེ་བོའི་ཀ་ནེ་ང་ཞ་ཏེ་བོ་ཞིག་མཐོང་འདུག་གི་ཌོ་མི་སའིལ་ལོ་ཕི་ལོག་གི་མི་ལ་དྭགས་སི་ནང་ལི་གལ་ཨོ་ཐེན་ཊིག་ཉམ་པོ་ལི་གལ་ལི་ཁོ་ནི་ཀ་བ་སའི་ཆ་ཉན་ཅེས་སི་སྐབས་པོ་མཐོང་འདུག་ཧ་ལ་ལེ། ཏེ་ནེ་J&K ནང་ཁུ་5 lakh ཅིག་བ་སའི་ཆ་ན་ང་དང་ཚང་མ་རྒྱུས་སི་ནོག། ལེ་ནང་ཁུ་ཏག་རི་བན་20,000 plus མི་ཞིག་ང་དང་ཧྲབ་ཌགས་པ་ཨིན་འགྲོ། ང་དང་བུ་ཙེམ་ཁན་ཨིན་འགྲོ། ང་དང་ཨི་ཀ་པ་རི་དུ་ཁན་ཙུག་ཐེ་ཀ་དར་ཨིན་ཌས་ཊྲི་ལས་ཅོ་ཁན་མ་ནེ་གང་ཏེ་འདུག་ཧ་ལ་ལེ། གལ་ཏེ་ཁོང་ལའང་ཌོ་མི་སའིལ་སར་ཊི་ཕི་ཀེཊ་ཀ་ཐོབ་པ་ན་ཡོང་གེ་པ་ཀ་ཏན་ཏན་ཨིན་ནོག་གི་ཁོང་ལ་བོ་ཊིང་རའིཊས་སང་ཐོབ་ཨིན་ལེ། གལ་ཏེ་ཁོང་ལ་དྭགས་པ་ཨིན་ཟེར་ཁན་ནི་སར་ཊི་ཕི་ཀེཊ་པོ་ཐོབ་པ་ན་ཏེའང་ང་དང་དྲང་པོ་ནོག་གི་ཁོང་མའི་ནོ་རི་ཊི་ཨི་ཟུག་ཤིག་ནང་ལེབ་བ་ནོག་ལེ། གལ་ཏེ་ཁོང་མའི་ནོ་རི་ཊི་ཨི་ཟུག་ཤིག་ནང་ལེབ་པ་ན་ཏེ་ནེ་ཁོང་ལ་ཇོབ་རི་ཛར་ཝེ་ཤན་ཅང་ཐོབ་ཅེ་ནོག། ཤ་ཡད་ང་དང་ཀོན་སིལ་ལི་ནང་ཁུ་སིཊ་ཅང་ཁོང་ལ་རི་ཛརབ་ཆ་ཅེ་ནོག། ཏེ་ནེ་ཀུ་ལེ་ཀུ་ལེ་ལ་དྭགས་སི་ངོ་རྟགས་པོ་ང་དང་སྟོར་ར་ཐོང་ཅེས་སི་འཇིགས་སྣང་པོ་མཐོང་འདུག་ཧ་ལ་ལེ། ཏེ་ནེ་ཏེ་བོའི་ཕི་ཡ་ཏེ་ནེ་དེ་རིང་ཌིས་ཊྲིཀ་ཡུཐ་ཀོང་རེས་སི་མ་ཁག་ཅན་ཅོས་ཏེ་གོ་ཝར་ནར་ལ་མ་ངའི་རི་ཀུ་ཨེསཊ་ཅོས་པིན་གི་སིགས་ཤེ་ཌུལ་པོ་ཊོབ་པ་རའི་ཡོ་རི་ཊི་ཀ་བོར་ཏེ་ཏེ་ནེ་ལ་དྭགས་པའི་འདོད་དོན་པོ་ཨིན་ན་ནོག་ཀ་ཟུག་ང་དང་UT ཟླ་གཉིས་སི་ཕྲེམ་ཝརཀ་ཅོ་ཅེས་སི་དུས་ཡོད། ཏེ་ན་ང་དང་ཆོས་ལུགས་ཨིན་འགྲོ་སྲིད་དེ་ཚོགས་པ་ཨིན་འགྲོ་ཚང་མ་ལོག་སྟེ་སིགས་ཤེ་ཌུལ་ལི་ཀ་མཐུན་ཏེ་ཡོད་པིན། ཨེནཌ་ལ་དྭགས་པ་ཚང་མ་པ་ལེཊ་ཕོམ་ཅིག་ག་ཡོངས་ཏེ་ཏེ་ནེ་སིགས་ཤེ་ཌུལ་བི་ཀ་ཌི་མཱནཌ་མཛད་དགོས་ཤེས་པོ་མ་ཁག་ཅན་འདུག་ཟེར་ཁན་པོ་ཞུས་པིན་ཡ་ལེ། རི་ཀྲུཊ་མེནཊ་པོ་ལི་སི་དག་ས་ང་དང་ཚང་མ་སིལ་ཁན་ཇ་ཝན་གུན་ནི་ཕི་ཡ་མ་ཚང་མ་ཡུ་མཁྱེན་མཁྱེན་པ་ནོག་གི་རི་ཀྲུཊ་མེནཊ་བོརཌ་བཙུགས་ཅེས་པོ་ཙམ་ཞིག་ཁག་ཅན་ཨིན་ནོག་ཟེར་ཏེ་ལེ། དང་UT ཐོབ་པ་ནེ་ཕར་ལ་ང་དང་རི་ཀྲུཊ་མེནཊ་པོ་ལི་སི་མེད་ཅེས་པོ་བཞག་སྟེ་ཕི་ལོག་གི་ཀམ་པ་ནི་མང་པོ་ཊེན་ཌར་སོང་སེ་ནོག། དག་ས་180 plus ལགས་པ་JE ཡོད་དེ་ནོག་ལེ། ང་དང་ཨིན་ན་ཟུ་སྟ་ན་ལ་དྭགས་སི་ཕྲུ་གུ་མ་མང་པོ་2016 གུན་ནི་ནང་ཁུའང་ཌིག་རི་ཁུར་ཏེ་ཡོང་ཁན་ལེ་འདུག། ཏེ་ཀ་ནེ་ཕར་ལ་ལས་སྣ་ཙལ་ལིན་འདུག་ཁན་འདུག། ལས་སྣ་མ་ཐོབ་པ་ལུས་ཁན་མང་པོ་འདུག། སི་ཝིལ་ཨིན་ཇི་ནི་ཡར་གུན་མང་པོ་ལུས་ཏེ་འདུག་ལེ། ཏེ་16 ཅིག་ན་ཌིག་རི་ཁུར་ཏེ་ཡོད་ཁན་གུན་དང་ཤ་ཡད་དྲན་ཏེའང་ཡོད་འདུག། ལེ་ཀིན་ཨི་ལོ་གཉིས་པོ་ ཡང་ཇོབ་མི་བིང་ཅེས་པའི་བཞག་སྟེ་ཤ་ཡད་ཕྲུ་གུ་མ་མང་པོའི་ཨ་པར་ཨེཇ་ལི་མིཊ་པོ་ཀའོ་སི་ཝིལ་ཨིན་ཇི་ནིར་ཞིག་ནང་ཁུ་ཡོད། ཏེ་ཨ་པར་ཨེཇ་ལི་མིཊ་པོའང་ཀྲོས་ཆ་ཅེས་སི་སྐབས་ཤིག་གང་ལེབས་སེ་འདུག་ཡ་ལེ། གལ་ཏེ་ཨི་བོའི་ནང་ཁུ་ཨེཇ་རི་ལེག་སེ་ཤན་ཅིག་མ་བཏང་ན་ཏེ་ནེ་ཐོ་རེ་ཁོ་ན་པར་མ་ནེནཊ་ཨི་ཀ་རི་ཀྲུཊ་མེནཊ་བོརཌ་ཅིག་གྲུབ་སྟེ་པར་མ་ནེནཊ་ཇོབ་ཅིག་ཕི་ཨེབ་ལའི་ཅོ་ཉན་ན་ལེ་ཀིན་ཏེ་ན་ཁོ་ནེ་ཨེཇ་ལི་མིཊ་པོ་ཚང་སྟེ་མེད་ན་ཨིན་ཇི་ནི་ཡར་རི་ཌིག་རི་ཁོ་རང་ཝེསྚ་ཆ་ཅེས་འདུག་ག་ལ་ལེ། སོང་པ་སང་ཨི་ཤུ་ནང་རི་ལེ་ཊེཌ་ངའི་ག་ཝར་ནར་ལ་ཏེའང་རི་ཀུ་ཨེསྚ་ཞུས་པིན་ཀི་གལ་ཏེ་ཨི་ཙོགས་སིན་ཅིག་ལེབ་བ་ན་ཨི་ཙོགས་དུས་ཤིག་ལེབ་བ་ན་ཏེ་ནེ་ཏེ་ཨིན་ཇི་ནི་ཡར་ཕྲུ་གུ་ཨིན་འགྲོ་ཡ་ཀ་ཕིལཌ་ནང་ཁུ་ང་ཏང་ཀ་ལའིན་ནང་ཁུ་ང་ཏང་ཡོན་ཏན་སྦྱངས་ཏེ་ཡོད། ཏེ་ནེ་ཏེ་ཕྲུ་གུ་ནི་ཨ་པར་ཨེཇ་ལི་མིཊ་པོ་ཀྲོས་ཆ་ན་ཏེ་ནེ་ཏེ་ཊའིམ་བི་ཀ་ལགས་པའི་ཕྲུ་གུ་ལ་ཨེཇ་རི་ལེག་ཤན་པོ་ཐོབ་དགོས་ཟེར་ཏེ་ཞུ་བ་ཕུལ་ཏེ་ཡོད་ཡ་ལེ། ཏེ་ནེ་ཀ་ཟུག་ཞིག་ང་ཞ་ག་ཝར་ནར་སར་རི་རི་སི་པོན་སི་དང་ང་ཞ་མ་ཧྲན་ཏེ་རེ་བ་རག། ཁོང་ནེ་རི་སི་པོན་སི་དང་ཟེར་ཁན་མ་ཧྲན་ཏེ་རེ་བ་རག། མ་ཧྲན་ཏེ་རེ་བ་ཐོང་ཀི་ལ་དྭགས་སི་ཝེལ་ཕེར་རི་ཕི་ཡ་ག་ཝར་ནར་སར་རི་མ་ལས་རྒྱལ་ལ་ཅོག། ཨེན་མགྱོགས་པ་ནང་མགྱོགས་པ་རི་ཀྲུཊ་མེནཊ་བོརཌ་གྲུབ་བོག། ཨེན་ཡོང་ཅེས་ཅན་ནི་དུས་པི་ན་གལ་ཏེ་པར་མ་ནེནཊ་ཇོབ་ཅིག་ག་ཏང་ཀྲི་ཨེཊ་ཆ་ན་ཏེ་ནེ་ཏེ་ན་ཨི་ལི་ཇི་བལ་ཆ་ལ་ཀ་བོ་ནེ་ཨ་པར་ཨེཇ་ཀུན་ཀྲོས་སོང་སྟེ་ཏེ་ནེ་ཁོང་ནང་རི་ལེག་སེ་ཤན་ཐོབ་ཅེས་སི་རེ་བ་ཨིན། ལེ་དག་ས། ང་ཏང་རང་སྐྱོང་ཚོགས་པའི་འདེམས་བསྐོ་སི་ཕི་ཡ་ལེ། པོ་ལི་ཊི་ཀལ་པར་ཊི་ཚང་མའང་ཧ་ལམ་ཅིག་ཧི་ལིང་སྟན་ནི་ཏིག་འདུག། ཀ་ས་ལེ། གཞུང་ཤུལ་ཕ་སེ་བཏང་སྤ་ཨིན་འདུག། ཨིན་ན་ཨི་བོ་ཙ་པིག་ཧྲིང་མོལ་དགོས་མ་ན་ངེ་ཅི་ཅི་ཟེར་ན་དང་དེ་ནེ་ཅིག་ད་སིགས་ཤེ་ཌུལ་ཅིག་ཏེ་ཟུག་ཞིག་མེད་ན་ཁོ་ཀའུན་སིལ་བོ་ཀའུན་སིལ་ཅིག་དོད་ཟེར་ཤེས་མ་ནེ་ཙམ་ཞིག་རང་དབང་ཡོད་དེ་བོ་མེད་ཀྱག། ང་ཏང་ཚང་མ་རྒྱུས་ཀ་ས་ཡོད་དེ། ཉིས་པ་ཁོ་རང་ནེ་ཀ་ཞག་ག་ཌེཊ་ཁོ་རང་ཉིས་གསུམ་དག་ས་ཡོང་ནི་ནོག། འོ་ཐོ་རེ་ཨི་ལེག་ཤན་ཅིག་ཆ་ན་ཌོར་ཊུ་ཌོར་ཀེམ་པེན་ཅིག་ཆ་ན་ཅི་ཚང་མ་ཆ་ཆ་ཟེར་ནོག། ཏེ་ནེ་ཁོ་སུ་ཚང་མ་པར་ཊི་སི་པེཊ་ཆ་དགོས། ཏེ་བོ་ཏེ་ནེ་ཙ་པིག་རོགས་ཟེར་རེ་ཡ་ཨོ་པོ་ཟི་ཤན་ནེ་ཚུར་ལ་ངེ་ཅི་མོལ་དགོས་ཤེས་མ་ན་ཡ་མོལ་ཏེ་ཡ་ས་ཁག་ཤིག། ཨིན་ན་ཞུ་ང་ཏང་ཚང་མ་རྒྱུས་ཡིན་ནོག། གློ་བལ་ལི་ང་ཏང་རྒྱ་གར་བོ་ཌེ་མོ་ཀྲེ་ཊིག་ཀན་ཊྲི་མ་ཆེན་མོ་ཞིག་ཨིན་ནོག་ཧ་ལ་ལེ། ཨོར་ཌེ་མོ་ཀྲེ་ཊིག་ཀན་ཊྲི་ཌེ་མོ་ཀྲེ་སི་བོ་སྟན་པོ་བོར་ཅེས་ལ་ཨི་ལེག་ཊེཌ་རི་པི་རི་ཛེན་ཊེ་ཊིབ་ཡོང་དགོས་ཤེས་མ་ཁག་ཅན་ཨིན་ནོག་ལེ། ང་ཏང་རྒྱུས་ཡིན་ནོག་ཀི་ལེ་ནང་ཁུ་ག་ང་ཏང་ཨི་ལེག་ཊེཌ་ཨེཌ་མི་ནི་སི་ཊྲེ་ཤན་ལ་ཏེ་ཙམ་པ་ཝར་མེད་ཧ་ལ་ལེ། ལེ་ཀིན་ཀུཆ་ཧད་ཏག་ང་ཏང་ནང་ཁུའང་པ་ཝར་ཅིག་འདུག། མ་མི་རུག་ཟེར་ནང་ཟུག་ཤིག་མི་ཆོག། ཆོ་ཊ་བོཧོད་ཧེ་ཡ་ལེ། ལེ་ཀིན་ཌི་པེནཌ་ཏོ་ཆ་རུག་ཀི་དག་ས་ཨི་ལེག་ཊེཌ་ཡོད་ཁན་བོ་ཀེ་པེ་བལ་ཡོད་ད་མེད་ཟེར་ཁན་བོ། དེ་རིང་ཀའུན་སིལ་བོ་ཡུ་ཊི་ཐོབ་པའི་སྟིང་ནེ་གཟིགས། ཡུ་ཊི་ཐོབ་པའི་སང་སྔ་ལ་གཟིགས་ལེ། ཡུ་ཊི་ཐོབ་པའི་སང་སྔ་ལ་ཨི་ཀའུན་སིལ་བོ་ཌི་སི་མེམ་ཨབ་ནི་ལ་ཝ་ས་ཟེར་ཁན་ཅིག་གི་ཌོ་མི་ནེཊ་ཅོས་པིན་ལེ། ང་ཏང་ཀའུན་སི་ལར་གུན་ལ་ཌི་སི་ཞིག་ཁ་ཨི་ཟུག་ཌི་སི་ཞིག་གལ་ཏེ་ཨོ་ཝར་རུལ་ཅོ་ཉན་ན་ན། ངའི་བསམ་པའི་ནང་ཁུ་ག་ཨི་ཊའིམ་མི་ཀ་ཀའུན་སི་ལར་ཀེ་པེ་བལ་ཡོང་དགོས་ཤེས་ཁག་ཅན་འདུག། ཕརསྚ་ཨི་ལེག་ཤན་ཆེ་སང་སྔ་ལ་ལེ་ཀེ་པེ་བལ་ཀའུན་སི་ལར་ཡོང་དགོས་ཤེས་མ་ཁག་ཅན་འདུག། ང་ཏང་དག་ས་ཀའུན་སིལ་གཉིས་ཡོད་དེ་ཀར་གིལ་ནང་ལེ། ཀར་གིལ་ལི་ནང་ཁུ་མ་ཀོན་ཕི་ལིཀ་མང་པོ་ཐོང་མི་རུག་ལེ། ཇེ་སེ་ཀི་ང་ཏང་ཨིན་ཌི་པེན་ཌེནས་ཌེ་ཇ་ཕི་ལེག་ཧོས་ཊིང་ཞིག་ཅོ་ན་ཁོ་ནེ་སི་སི་ཡོང་འདུག། མི་ཊིང་ཞིག་ཅི་ཆེན་མེག་ཅོ་ན་སི་སི་ཡོང་འདུག། ལེ་སི་སི་ཡ་མ་ནེ་པ་ཏ་ཁོ་རང་མི་རུག་ལེ། ཀྱ་ཧོ་ཏ་ཨི་ཀ་ཡོད་ན་ཨེཌ་ཝའི་ཟར་ཞིག་མི་ཊིང་ཅོ་ཨ་ཐོང་འདུག། ཨེལ་ཇི་མི་ཊིང་ཞིག་ཅོ་ཨ་ཐོང་འདུག། ཅིཕ་སེ་ཀྲེ་ཊྲི་མི་ཊིང་ཞིག་ཅོ་ཨ་ཐོང་འདུག། ལགས་སི་པ་ཡ་ལེ་སི་སི་ཅུག་ཤིག་ཅང་ཐོང་མི་རུག་ཀྱ་ལེ། རེ་བཱད་ཨི་ལེག་ཤན་ཨི་ཀ་ཡ་ལེ། ཨིན་ན་ཟུ་ཨི་ལེག་ཤན་ཊའིམ་ཨི་ཀ་ཆ་གོ་ཤེས་པོ་མ་ཁག་ཅན་ཨིན་ནོག། ལེ་ཀིན་པེན་ཌེ་མིག་གི་སི་ཅུ་ཨེ་ཤན་བོའང་ལྟ་གོ་ཤེས་པོ་མ་ཁག་ཅན་ཨིན་ནོག་ཡ་ལེ། པེན་ཌེ་མིག་པོ་གལ་ཏེ་དག་ས་ང་ཏང་ལྟ་ན་ཌེཐ་ཆ་འགྲོ་ཡ་ཀེས་མང་པོ་བིང་ཡ་འགྲོ་མང་ཆད་པོ་བི་ཧར་པ་འདུག་ལེ། མང་ཆད་པོ་ནོན་ལོ་ཀལས་འདུག་ཡ་ལེ། ཨིན་ན་རི་སོར་སེས་ཨི་ཀ་ནེ་སོར་ཀིན་ལེ། ལོ་ཀལ་ང་ཞ་སོར་སེས་ལ་མ་ཉུང་ཚོར་འདུག་ཨེས་ཀམ་པེར་ཊུ་ཕི་ལོག་པ། སོང་པ་སང་ཡང་ཀན་ཤ་ཡད་ཏའི་ཝན་ཨིན་འགྲོ་ང་ནོར་ཏེ་མེད་ན་ཁོ་ནེ་ཕི་ལོག་ནེ་ཡོང་ཅེས་སི་མི་བན་ཅོས་སེ་འདུག་ཡ་ལེ། གལ་ཏེ་ཨེཌ་མི་ནི་སི་ཊྲེ་ཤན་ཨིན་འགྲོ་གལ་ཏེ་ང་ཏང་ལ་དྭགས་སི་ཝེལ་ཕེར་རི་ཕི་ཡ་མ་རིག་བསམ་པ་བཏང་ང་ན་ངའི་བསམ་པའི་ནང་ཕི་ལོག་ནེ་ཡོང་ཅེས་པོ་དགག་དགོས་ཤོག་ཡ་ལེ། ཨེན་ཇབ་ཡེ་ཀོན་ཊྲོལ་ཧོ་ག་ཏོ་ཨི་ལེག་ཤན་བོ་ཆ་གོ་ཤེས་ཁག་ཅན་འདུག། ལེ་ཀིན་ཨི་ཟུག་ཀེས་ཤིག་ནང་ཀུ་ངའི་བསམ་པའི་ནང་དགག་ནང་སེ་འདུག་བསམ་མག་ལེ། ཏེ་ནེ་ཨི་ལེག་ཤན་ཀོ་མི་ཤན་གུན་ནེ་ཨེས་ཨོ་པི་ཡང་བཏང་འགྲོ་ལེ། ཏེ་ནེ་ཨེས་ཨོ་པི་གའིཌ་ལའིན་སི་ནང་ཀུ་ག་ཁོ་ནེ་ཅི་གའིཌ་ལའིན་ཟ་ཟུག་ཅོ་ན་ང་ཞེ་ཏེ་ན་གའིཌ་ལའིན་སི་ནང་ཀུ་ག་བོར་ཏེ་པར་ཊི་ཅི་ལ་ཅོ་ན་ཏེ་ན་གའིཌ་ལའིན་སི་ནང་ཀུ་ག་ཅོས་པ་ནེ་ཕར་ལ་ངའི་བསམ་པའི་ནང་ཀོང་གྲེས་པར་ཊི་ང་ཡང་ཏ་ཡར་ཅོ་ཅེས་པོ་ཁག་ཅན་ཚོར་ར་ཡ་ལེ། ཁོ་ཨི་ལེག་ཤན་ཆ་ནང་མ་ཆ་ནང་ང་ཡ་ཕྱོགས་ཏེ་ང་ཡ་ན་ཏ་ཡ་རི་ཅོན་ལེ། མ་ཆ་ན་ཀ་ཏོ་ཁོ་ཏེ་བོ་མ་ལ་དེ་མོ་ར་ཁོ་ཨི་ཟུག་པེན་ཌེ་མིག་གི་གཞུང་གི་ཅ་ཁོ་ཆ་མ་གོས་ལེ། མ་གར་ཆ་ན་ཀ་ཏོ་ཨེས་ཨོ་པི་ནང་ཀུ་ག་དུག་སྟེ་ང་ཅི་ཅི་ཚང་མ་ཝི་དིན་ད་ཨེས་ཨོ་པི་ཅོ་ཅེས་ནོག་ལེ།